عوت عدوا كل مداوي لعلاو الناس زوننت إثيوبيا نولدن ممحلاف تمرت زخون زخور قدليو بيرو مناسين سبورت ممحدر كتما أديس أبابا مبال 230 عامات عوت عدوا مخنات بمقبر حدرا عدوا حدنت لعلاو النتن من سرارن بزل مري حسب محبر سواي من قسقاس بقعات أكل أكايدو كنتبا عدان شبابي كم زبلو عوت عدوا قداموت آياتات حدنت حبرتن صنعاتن تحنقيتهم زرغبو وصيت صنعات يلن عوت عدوا إثيوبياوين أب لعلاونت حدنت هاجرهم زقاطمو صقامات ممكاز زغلو طنكرات حزبታት مخانهم تمرت يبو زحلفه زخور عقدلي كم زخونون تزاريبن يا عدوا دل اسكزاري درس ينصانت عوت عدوا كساب حجي منفس نصانت حدنتن طنكارن تلابسنا هاجرنا إثيوبيا لعلاونتها كيتدفره بفصوم نورال كيتسكونت بسعرنت منفس دو كنبل زخلنا عبي بعليو عوت عدوا انت نخبر بقندو نمهارلو نحاسبو حدنتن طنكارنيو نصلا اخونه نزخونه يخون نزغاطمنا صقمات ايد زينهب صنعات حزب خويننا نقصللو تمرت ايو በየጊዜው ለሚያጋጥሙን ችግሮች እጅ ማንሰጥ ብርቱ ህዝቦች ሆነን መቀጠልን ነው ቀዳሞት አያታት አብ አድዋ ዘሐፈስዎ ዓወት እዚና ሕጂ ወለዶ አብ ልምዓትን ዘላቂ ሰላምን ብምድጋም ዝተማልአ ለዓላውነት ዝወነነት ኢትዮጵያን ወለዶ ከመሓልፉ ከም ዘለዎም ሓቢረን ዓወት አድዋ ኩለ መዳዊ ለዓላውነት ዝተረጋገጸት ኢትዮጵያን ወለዶን ምሕላፍ ትምርቲ ዝኸውን ዘኾርዕ ታሪኽ ከም ዝኾነውን አረዴን የዛሬ ዳግም አድዋ ድላችን በሰላም በልማት እየተረጋገጠ የሚሄድ ይሆናል እዚ በዓል ዳግማይ ዓወት ዓድዋና በሰላምን ብልምዓትን በመልገጋጽ ዝቕጽል እዩ ዓድዋ ሓደራ እዩ መንፈስ ሓድነት እዩ ዓድዋ በብቕዓት ኢትዮጵያ ንቕድሚት ክባቢልና መምራሕን ናብ ብልጻግን ምብጽሕን ዘለና ሓደራ እዩ ወደ ብልጽግና መዳረሻዋ የማድረስ አደራ ነው ሚኒስትር ምክልኻል ኢንጂነር አይሻ መሐመድ ብግድዕን ዓወት ዓድዋ ተራውጽት ተዓዋታይነት ኩናት ዘይኮነስ ውጽኢት ጽንዓት ብልሓት ጥበብን ብቕዓት ሓድነትን እዩ ኢለን ቀዳሞት አያታትና በፍጹም ሓድነት ለዓለን ታሕትን በብቕዓት በመውጻእ ዝረኸቦ ዘኾር ዓወት እውን ብጽኑዕ ወነን ጥንካረን ብቕዓት አካልን ከም ዝኾነ ገሊጸን አድዋ ለኛ ኢትዮጵያውያን ተራ የጦርነት ዓድዋ ንዓና ኢትዮጵያውያን ተራ ዓወት አይኮነን ዓድዋ ናይ ጽንዓትን ጥበብን ብቕዓት አካልን መራያ እዩ ንሕናን ትግብሮ ዘለና ምንቅስቃስ ስፖርት ቀዳሞት አያታትና ዝተጓዓዝዎ ጉዕዞ ብምሕሳብ ንሕና ናይ ዘመን ማሕለኻታት ልምዓትን ሰላምን ብምድላው ብርቱዕ አካልን መንፈስን ከም ዘለና እንርእየሉ መድረኽ እዩ የምናሳይበት መድረክ ነው